ຂົາເຈົ້າຄືວ່າເຫັດອອກຫຼາຍແທ້. ເຮົາໄປເກັບເຫັດກັນ. ມາເບິ່ງ ມາເບິ່ງ. ປາດ ພີ່ນ້ອງ ເຫັດອອກຢູ່ໜ້າບ້ານຂ້ອຍ. ປາດ ຜູ້ໃດວ່າອີສານແລ້ງ ໃຫ້ມັນເຂົ້າມາເບິ່ງແດ່. ປາດ ໝູ່ເຈົ້າວ່າມັນກິນໄດ້ບໍ່ນີ້? ມັນຄືເກີດຢູ່ເຮືອນຄົນຫື? ຄືຫອມແທ້. ປາດໂທ້ ມາເບິ່ງ ມາເບິ່ງໃກ້ໆ ມາເບິ່ງໃກ້ໆ ມາເບິ່ງໃກ້ໆ. ໂອ້ ພຸ້ນນະ ມັນກິນໄດ້ບໍ່? ພຸ້ນນະ ພຸ້ນນະ ພີ້ ເບິ່ງ ເບິ່ງ ພີ້ ພີ້ ເບິ່ງ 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 ປາດ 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 ພຸ້ນນະ ປາດ ອັນນີ້ຄືຈັ່ງເຫັດໜ້າງົວແທ້ ເຫັດໜ້າງົວເດ້ນີ້. ບໍ່ຫາແຕ່ໄປໄກ ໜ້າບ້ານເຮົາກໍມີ ນີ້ ເຫັດໜ້າໝາກກໍມີ. ຫຍັງບັດນີ້? ເຫັດໜ້າໝາກ ເຫັດເກີດຕິ? ຖ່າຍຄລິບຢູ່. ເຫັດໜ້າໝາກ ໂອ້ຍ ໄດ້ຕັ້ງຫຼາຍດອກ. ພຸ້ນນະ ພຸ້ນນະ ພໍ່ໃຫຍ່ຖ່າຍມາ ພໍ່ໃຫຍ່ຖ່າຍມາ. ພຸ້ນນະ ເຫັດໜ້າງົວເດ້ນີ້ ຫອມ. ພໍ່ໃຫຍ່ ພຸ້ນນະ ເບິ່ງພຸ້ນນະ ປາດ ໄດ້ປົ່ນຍ້ອນ ໄດ້ປົ່ນຍ້ອນພຸ້ນນະ. ອີສານບໍ່ແລ້ງເດີ ຜູ້ໃດວ່າອີສານແລ້ງ ຈູງແຂນເຂົ້າມາເບິ່ງ. ເຫັດເກີດຢູ່ໃນເຮືອນ ໄປແກງກັນ. ເອົາ ຍາຍມາແຕ່ໃສ? ມາແຕ່ໄປເກັບເຫັດ. ປາດ ຄືໄດ້ຫຼາຍແທ້? ມັນອອກຫຼາຍ. ຂາຍບໍ່ນີ້? ຂາຍຢູ່ ຕະກ້າລະ 100 ເອົາບໍ່? ເອົາຢູ່ ເອົາຢູ່ 100 ຕິນີ້? 100. ຄືຂາຍຖືກແທ້? ມັນອອກຫຼາຍ. ມັນອອກຫຼາຍ? ມັນຫຼາຍ ຫຼາຍອີ່ຫຼີ ເກັບກໍບໍ່ເບິດ ເມື່ອຍກໍເລີຍມາກ່ອນຊື່ໆເດ້ນີ້. ມື້ແລງກິນເຂົ້າແລ້ວຊິໄປໄຕ່ອີກຢູ່. ເອົາ 100 ເດີ. ເຈົ້າຕະກ້າຄືນບໍ່ນີ້ຍາຍ? ບໍ່ ຂ້ອຍໃຫ້ຕະກ້າເຈົ້າພ້ອມໂລດ. ເອີຍ ຂອບຄຸນຫຼາຍໆເດີຍາຍ. ຂ້ອຍໄປກ່ອນເດີ. ເອົາຕະກ້າໄປນຳໂລດເດີ. ໂອ້ ຍາຍນີ້ໂງ່ເນາະ 100 ໄດ້ຕັ້ງບັກຫຼາຍ. ເອີຍ ສ່ຳວ່າໄດ້ຟຣີຕົວນີ້. ໂອ້ ນີ້ແຫຼະແກງໄປສູ່ພີ່ສູ່ນ້ອງກິນ. ໂອ້ຍ ເທແລ້ວກໍລ້າງແລ້ວກໍແກງເຮົາ ໃຫ້ພີ່ໃຫ້ນ້ອງກິນ. ເອົ້າ ໂອ້ ຍາຍ ອັນນີ້ ໂອ້ ມື້ແລງນີ້ປ້ອຍຂີ້ແຕກຂີ້ແຕນໃຫ້ເບິ່ງເດີນີ້. ພຸ້ນນະ ເອົາ ເຮັດຈັ່ງຊີ້ ການຄ້າການຂາຍແມ ຍາຍນີ້ແມ.